ܒܕܪܒ ܫܝܢܐ ܐܬܐ ܠܘܟܘܢ ܡܘܚܒ̈ܝ ܒܢܝ̈ ܐܘܡܬܝ، ܓܘ ܕܐܗܐ ܚܠܩܬܐ ܕܝܠܗ ܕ28، ܒܬ ܗܡܙܡܚ ܒܣ ܣܘܪܐܦܐ ܕܣܘܥܪܢܐ، ܝܢ تصريف الفعل، ܝܢ conjugation of the verb. ܡܘܕܝ ܝܠܗ ܣܘܪܐܦܐ ܕܣܘܥܪܢܐ؟ ܣܘܪܐܦܐ ܕܣܘܥܪܢܐ ܝܠܗ ܡܠܚܡܬܐ ܕܣܘܥܪܢܐ ܥܠ، ܝܢ ܥܡ ܦܪܨܘܦܐ ܕܒܥܒܕܗ ܝܠܗ، ܘܥܡ ܙܒܢܐ ܕܓܘܗ ܦܝܫܐ ܝܠܗ ܥܒܝܕܐ. ܝܥܢܝ ܠܬܪܝ ܡܢܕܝܢ̈ܐ، ܦܪܨܘܦܐ ܕܒܩܝܡܐ ܝܠܗ ܒܝܕ ܗܘ ܣܘܥܪܢܐ، ܘܥܕܢܐ، ܙܒܢܐ ܕܓܘܗ ܦܝܫܐ ܝܠܗ ܥܒܝܕܐ ܗܘ ܣܘܥܪܢܐ. ܗܠܒܬ ܐܗܐ ܦܘܠܚܢܐ، ܐܗܐ ܫܘܠܐ ܟܐ ܗܘܐ ܒܝܕ ܡܙܝܕܬܐ ܕܚܕܟܡܐ ܐܬܘܬ̈ܐ ܘܫܘܚܠܦܐ ܥܒܕܬܐ ܥܠ ܥܩܪܐ ܕܣܘܥܪܢܐ. ܘܒܬ ܚܙܚ. ܩܕܡܝܬܐ ܒܬ ܐܙܠܚ ܚܙܚ ܦܪܨܘܦܐ ܥܒܘܕܐ، ܦܪܨܘܦܐ ܕܟܐ ܥܒܕܝ ܚܕ ܣܘܥܪܢܐ، ܟܐ ܩܝܡܝ، ܟܐ ܦܠܚܝ ܚܕ ܣܘܥܪܢܐ، ܝܥܢܝ ܟܡܐ ܝܢܐ، ܡܘܕܝ ܝܢܐ، ܡܢܝ ܝܢܐ. ܐܝܬܠܢ ܐܚܢܢ، ܝܢ الشخص الفاعل، ܠܫܢܐ ܕܥܪܒܝ the actors، ܠܫܢܐ ܕܐܢܓܠܣ. ܐܝܬܠܢ ܬܠܬܐ ܦܪܨܘܦܐ ܥܒܘܕܐ، ܘܐܢܝ ܬܠܬܐ ممكن ܗܘܝ ܚܕ، ܝܢ ممكن ܗܘܝ ܪܒܐ، ܦܟܠ ܚܕ ܡܢܝܗܝ ܝܠܗ ܗܘܝ ܚܕܢܝܐ ܘܦܪܨܘܦܐ ܝܢ ܣܓܝܐܢܝܐ. ܘܐܢܝ ܝܢܐ، ܒܬ ܐܬܚ ܠܟܠ ܚܕ ܡܢ ܕܐܢܝ ܦܪܨܘܦܐ، ܚܪܬܐ ܒܬ ܚܙܚ ܐܝܓܗ ܙܒܢܐ ܕܡܠܚܡܬܐ ܘܕܐܟܝ ܥܡ ܙܒܢܐ ܕܣܘܥܪܢܐ. ܠܐܟܐ ܦܪܨܘܦܐ ܥܒܘܕܐ، ܦܪܨܘܦܐ ܕܟܐ ܥܒܕܝ ܗܘ ܣܘܥܪܢܐ. ܦܪܨܘܦܐ ܩܕܡܝܐ، ܐܝܬܠܢ ܬܪܝܢܐ ܘܬܠܝܬܝܐ، ܬܠܬܐ ܝܢܐ ܐܡܝܪܢ. ܦܪܨܘܦܐ ܩܕܡܝܐ ܝܠܗ ܗܘ ܕܗܡܙܘܡܐ ܝܠܗ. ܗܘ ܦܪܨܘܦܐ ܕܟܐ ܗܡܙܘܡܐ ܝܠܗ. ܘܒܚܠܦܫܡܗ، ܐܝܬܠܗ ܚܠܦܫܡܐ ܗܠܒܬ، ܕܪܡܙ ܥܠܗ، ܝܠܗ ܐܢܐ ܩܐ ܚܕ ܐܘܪܙܐ ܘܢܩܒܐ، ܐܚܢܢ ܩܐ ܪܒܐ ܐܘܪܙܐ ܘܢܩܒܐ. ܐܢܐ، ܦܪܨܘܦܐ ܩܕܡܝܐ ܚܕܢܝܐ، ܚܕ ܐܢܝ، ܐܝܢܐ ܐܢ ܝܘܚ ܪܒܐ ܐܚܢܢ، ܒܬ ܐܡܪܚ ܐܚܢܢ. ܐܚܢܢ ܕܝܘܚ ܗܡܙܘܡܐ. ܐܢܐ ܚܫ ܠܝ، ܐܢܐ ܐܬܐ ܠܝ، ܐܚܢܢ ܬܒ ܠܢ، ܐܚܢܢ ܩܡ ܠܢ، ܐܚܢܢ ܓܡܥ ܠܢ، ܐܘܟܝ. ܦܪܨܘܦܐ ܕܬܪܝ، ܬܪܝܢܐ، ܝܠܗ ܗܘ ܕܥܡܗ ܗܡܙܘܡܐ ܝܘܚ، ܗܡܙܘܡܐ ܝܘܚ ܥܡܗ. ܦܝܫܐ ܝܠܗ ܗܡܙܡܬܐ ܥܡܗ. ܐܢܬ ܩܐ ܚܕ ܐܘܪܙܐ، ܐܢܬ ܩܐ ܚܕܐ ܢܩܒܐ، ܗܪ ܗܘ ܡܢܕܝ ܐܚܟܝ ܚܕ ܝܘܕ ܐܝܬܢ، ܐܝܐ ܕܝܠܗ ܠܐܟܐ ܢܝܫܢܩܐ ܕܢܩܒܬܢܝܘܬܐ. ܘܐܚܬܘܢ ܩܐ ܪܒܐ ܐܘܪܙܐ ܘܢܩܒܐ. ܩܐ ܬܪܘܝ ܓܢܣ̈ܐ، ܝܥܢܝ ܐܘܪܙܐ ܘܢܩܒܐ. ܐܢܐ، ܐܚܢܢ، ܐܢܬ، ܐܚܬܘܢ. ܦܪܨܘܦܐ ܕܬܠܬܐ، ܝܥܢܝ ܝܠܗ ܗܘ ܕܒܣܗ ܗܡܙܘܡܐ ܝܘܚ، ܠܐ ܝܠܗ ܚܕ ܡܢܢ، ܗܡܙܘܡܐ ܝܘܚ ܒܣܗ. ܠܫܢܐ ܕܥܪܒܝ ܟܐ ܬܢܝ غائب، ܝܥܢܝ ܠܐ ܝܠܗ ܚܕ. Absent ܝܠܗ، ܠܐ ܝܠܗ ܓܘܢ. ܘܟܐ ܪܡܙ ܥܠܗ ܚܠܦܫܡܐ ܗܘ ܩܐ ܚܕܢܝܐ ܐܘܪܙܐ، ܗܝ ܩܐ ܚܕܢܝܐ ܢܩܒܐ، ܐܢܝ ܩܐ ܣܓܝܐܢܐ ܬܪܘܝ ܓܢܣ̈ܐ. ܚܕܟܡܐ ܩܕܡܝܬܐ ܡܢ ܒܢܝ̈ ܐܘܡܬܢ ܟܐ ܦܪܫܝ ܗܘܘ ܐܘܦ ܠܐܟܐ ܟܐ ܥܒܕܝ ܐܘܪܙܐ ܢܩܒܐ، ܐܢܝ ܟܐ ܬܢܝ ܐܢܝ ܘܐܢܝ. ܠܐ، ܩܐ ܬܪܘܝ ܐܢܝ، ܐܢܝ ܢܩܒܐ ܘܐܘܪܙܐ. ܐܢܝ ܝܢܐ ܦܪܨܘܦܐ ܥܒܘܕܐ. ܒܬ ܐܬܚ ܠܙܒܢܐ ܕܣܘܥܪܢܐ. ܦܪܨܘܦܐ ܥܒܘܕܐ ܕܣܘܥܪܢܐ، ܙܒܢܐ ܕܣܘܥܪܢܐ، ܙܒܢܐ ܕܓܘܗ ܦܝܫܐ ܝܠܗ ܥܒܝܕܐ ܣܘܥܪܢܐ. ܐܢܝ أزمنة الفعل، the tenses. ܐܝܬܠܢ ܬܠܬܐ ܙܒܢ̈ܐ. ܘܠܐܟܐ ܐܝܬܠܢ ܬܠܬܐ ܙܒܢ̈ܐ ܕܣܘܥܪܢܐ. ܙܒܢܐ ܕܩܐܡ ܝܠܗ ܗܘ ܙܒܢܐ ܕܐܕܝܐ، ܐܕܝܐ، ܚܙܪܢ. ܙܒܢܐ ܕܕܥܒܪ، ܗܘ ܕܥܒܪ. ܙܒܢܐ ܕܥܬܝܕ، ܗܘ ܕܠܐ ܝܠܗ ܗܘܝܐ ܗܠ ܕܒܬ ܐܬܐ. ܐܝܢܐ ܠܐܟܐ ܐܢܐ ܒܥܝܢ ܐܡܪܢ، ܡܢ ܩܕܡ ܕܫܪܚ ܒܐܗܐ ܙܒܘܬܐ ܒܝܕ ܐܢܝ ܡܣܠܐ ܕܐܢܝ ܙܒܢ̈ܐ ܕܣܘܥܪܢܐ، ܐܢܢܩܝܬܐ ܝܠܗ ܕܝܕܥܚ ܒܘܬ ܣܘܪܥܦܐ ܕܣܘܥܪܢܐ ܕܐܝܬܘܬܐ ܩܡ ܟܠ ܡܢܕܝ. ܩܡ ܐܙܠܚ ܠܣܘܪܥܦܐ ܕܣܘܥܪܢܐ ܐܚܪܢܐ، ܣܘܪܥܦܐ ܕܐܝܬܘܬܐ، ܗܘ ܕܝܠܗ، ܝܠܗ، ܣܘܪܥܦܐ ܕܐܝܬܘܬܐ، ܝܠܗ، ܝܠܗ، ܝܠܗ. To be, verb to be. Verb to be. فعل الكينونة ܒܠܫܢܐ ܕܥܪܒܝ. ܡܣܒܒ ܐܗܐ ܣܘܥܪܢܐ، ܩܡܘ ܚܙܚ ܠܗ ܐܘܐ ܩܕܡ ܫܪܚ ܥܒܪܚ ܓܘ ܕܐܗܐ ܡܣܠܐ، ܣܒܒ ܐܗܐ ܣܘܥܪܢܐ ܪܒܐ ܐܢܢܩܝܐ ܝܠܗ، ܪܒܐ ܐܠܨܝܐ، مهم ܝܠܗ، important ܝܠܗ، ܣܒܒ ܟܐ ܦܐܫ ܡܘܦܠܚܐ ܐܝܟ ܣܘܥܪܢܐ ܡܥܕܪܢܐ، ܐܝܟ فعل مساعد، ܐܝܟ auxiliary verb، ܩܐ ܣܘܪܥܦܐ ܕܟܠ ܣܘܥܪ̈ܢܐ ܐܚܪ̈ܢܐ ܓܘ ܚܕܟܡܐ ܙܒܢ̈ܐ. ܓܘ ܚܕܟܡܐ ܙܒܢ̈ܐ ܐܗܐ ܣܘܥܪܢܐ ܟܐ ܡܦܠܚܚ ܠܗ ܥܡ ܣܘܥܪ̈ܢܐ ܐܚܪ̈ܢܐ، ܩܐ ܣܘܪܥܦܬܐ ܕܣܘܥܪ̈ܢܐ ܐܚܪ̈ܢܐ ܓܘ ܙܒܢ̈ܐ ܦܪ̈ܝܫܐ. ܐܗܐ ܡܢܕܝ ܐܝܬܢ ܐܘܦ ܓܘ ܠܫܢ̈ܐ ܐܚܪ̈ܢܐ، ܐܘܦ ܓܘ ܐܢܓܠܝܣܬ. ܘܗܘܝ ܝܕܥܬ ܐܘ ܡܪܝ ܩܪܘܝܐ، ܝܥܢܝ يا سيد القارئ، ܕܐܗܐ ܣܘܥܪܢܐ ܒܨܘܪܐ ܝܠܗ ܐܘܦ ܙܐ ܫܢܝܙܐ، ܗܡ ܫܢܝܙܐ ܝܠܗ ܗܡ ܒܨܘܪܐ ܝܠܗ. ܝܥܢܝ فعل ناقص وفعل شاذ. ܝܥܢܝ irregular ܘܗܢܐ insufficient ܝܠܗ، ܒܨܘܪܐ. ܐܝܟ ܓܘ ܪܒܐ ܡܢ ܠܫܢ̈ܐ ܐܚܪ̈ܢܐ، ܐܢܐ ܠܫܢܐ ܕܝܕܥܢ ܚܕ ܫܒܥܐ ܬܡܢܝܐ ܠܫܢ̈ܐ، ܟܠ ܓܘܝܗܝ ܐܗܐ ܣܘܥܪܢܐ ܝܠܗ ܒܨܘܪܐ، ܝܠܗ ܫܢܝܙܐ، ܠܐ ܬܒܥ ܩܢܘܢܐ ܕܣܪܥܦܬܐ، ܕܣܘܪܥܦܐ، ܡܐܟ ܣܘܥܪܢܐ ܐܚܪܢܐ. ܟܕ ܐܝܬܠܗ ܐܚܟܝ ܚܕ ܦܨܠܐ ܕܩܐܡ ܘܚܕ ܦܨܠܐ ܕܕܥܒܪ، ܘܕܥܬܝܕ ܠܝܬ ܠܗ. ܐܗܐ ܣܘܥܪܢܐ ܐܝܬܠܗ ܚܕ ܦܨܠܐ، ܣܒܒ ܒܬ ܚܙܚ ܣܘܥܪܢܐ ܐܚܪܢܐ ܐܝܬ ܠܗܘܢ ܦܨܠܐ ܦܪܝܫܐ ܕܕܥܒܪ ܘܦܨܠܐ ܦܪܝܫܐ ܕܩܐܡ. ܐܝܢܐ ܐܗܐ ܣܘܥܪܢܐ ܐܝܬܠܗ ܚܕ ܦܨܠܐ ܐܚܟܝ ܕܩܐܡ، ܚܕ ܦܨܠܐ ܕܕܥܒܪ. ܘܐܢܝ ܝܢܐ، ܐܢܝ ܠܐܟܐ ܕܝܘܢ ܡܘܬܒܐ ܓܘ ܕܐܗܐ ܠܘܚܐ، ܟܠ ܐܢܝ ܣܘܪܥܦܐ ܕܐܗܐ ܣܘܥܪܢܐ ܝܠܗ ܕܝܠܗ ܒܨܘܪܐ ܘܫܢܝܙܐ. ܐܢܐ، ܦܪܨܘܦܐ، ܝܘܢ، ܓܘ ܙܒܢܐ ܕܩܐܡ ܐܡܪܢ ܐܢܐ ܝܘܢ، ܝܥܢܝ ܐܕܝܐ ܐܢܐ ܝܘܢ، ܚܐܨܪܢ. ܓܘ ܙܒܢܐ ܕܕܥܒܪ ܐܢܐ ܝܘܢ ܗܘܐ. ܐܚܟܝ ܐܝܬܢ ܚܕ ܝܘܢ، ܝܘܢ ܗܘܐ. ܐܢܐ ܩܐ ܒܪܬܐ، ܩܐ ܢܩܒܐ، ܝܘܢ، ܝܘܢ ܗܘܐ. ܠܐܟܐ ܐܝܬܢ ܫܘܚܠܦܐ، ܦܘܪܫܘܢܝܐ ܒܝܠ ܐܘܪܙܐ ܢܩܒܐ. ܐܝܢܐ ܓܘ ܚܠܦܫܡܐ ܗܪ ܗܘ ܝܠܗ. ܐܢܐ ܩܐ ܐܘܪܙܐ، ܐܢܐ ܩܐ ܢܩܒܐ. ܐܢܐ ܝܘܢ، ܐܢ ܐܘܪܙܐ ܝܘܢ ܒܬ ܐܡܪܢ، ܘܐܢܐ ܝܘܢ ܗܘܐ، ܘܐܢܐ ܝܘܢ، ܐܢܐ ܝܘܢ. ܐܢܬ، ܦܪܨܘܦܐ ܕܬܪܝ، ܝܘܬ، ܝܘܬ ܗܘܐ ܩܐ ܐܘܪܙܐ. ܐܢܬ ܝܘܬ ܗܘܐ، ܝܘܬ، ܝܘܬ ܗܘܐ. ܗܘ ܐܘܪܙܐ ܝܠܗ، ܗܘ ܝܗܘܐ. ܚܙܝܐ ܝܬܘܢ ܝܠܗ، ܝܠܗ ܗܪ ܗܘ ܐܣܟܝܡܐ، ܗܝ صيغة، ܗܘ form ܕܥܩܪܐ ܕܝܗ. ܕܥܩܪܗ ܝܠܗ، ܝܠܗ. ܓܘ ܕܐܗܐ ܦܪܨܘܦܐ ܕܬܠܬܐ ܚܕܢܝܐ، ܕܟܪܢܝܐ، ܓܘ ܟܠ ܣܘܥܪܢܐ ܐܚܪܢܐ ܒܬ ܚܙܚ ܠܗ، ܝܠܗ ܗܪ ܗܘ ܦܨܠܐ ܕܥܩܪܐ. ܠܐ ܡܙܝܕܬܐ ܠܐ ܡܒܨܪܬܐ. ܓܘ ܩܐܡ ܗܠܒܬ. ܓܘ ܕܥܒܪ ܦܐܫ ܝܗܘܐ. ܗܝ ܢܩܒܐ ܝܠܗ، ܠܐ ܡܢܫܚ ܐܝܐ ܛܦܐ ܒܪܫ ܗܐ، ܕܝܠܗ ܛܦܐ ܕܢܩܒܬܢܝܘܬܐ، ܝܠܗ ܐܝܟ ܢܝܫܢܩܐ ܕܢܩܒܬܢܝܘܬܐ، ܠܐܟܐ ܕܠܐ ܛܦܐ، ܠܐܟܐ ܒܛܦܐ. ܝܠܗ، ܝܠܗ. ܝܗܘܐ، ܗܝ ܝܗܘܐ، ܗܪ ܗܘ ܡܢܕܝ ܝܘܚ. ܐܚܢܢ ܝܘܚ ܗܘܐ، ܝܘܚ ܩܐ ܐܕܝܐ، ܝܘܚ ܗܘܐ ܩܐ ܕܥܒܪ. ܐܚܬܘܢ ܝܬܘܢ، ܐܕܝܐ ܝܬܘܢ ܗܘܐ. ܐܢܝ ܝܢܐ ܝܢ ܝܠܗ، ܐܝܬܠܢ ܬܪܝ ܐܣܟܝܡ̈ܐ. ܐܢܝ ܝܢܐ ܝܢ ܐܢܝ ܝܠܗܝ، ܘܓܘ ܩܐܡ ܘܓܘ ܕܥܒܪ ܐܝܢܐ ܚܕ ܦܨܠܐ ܝܠܗ، ܝܗܘܘ، ܝܗܘܘ. ܙܘܗܪܐ، ܫܪܘܬܐ، ܐܗܐ ܣܘܥܪܢܐ ܠܝܬ ܠܗ ܙܒܢܐ ܕܥܬܝܕ، ܐܝܢܐ ܟܐ ܡܦܠܚܚ ܕܥܬܝܕ ܕܣܘܥܪܢܐ ܕܗܘܝܬܐ، ܗܢܐ ܘܕܝܢ ܗܘܐ ܡܢ ܓܒܗ. ܩܐ ܕܥܬܝܕ ܐܢ ܒܥܝܚ ܡܕܥܚ ܒܘܬ ܕܐܗܐ ܡܢܕܝ، ܒܘܬ ܐܝܬܘܬܐ ܕܚܕ ܡܢܕܝ ܕܒܬ ܗܘܐ، ܒܬ ܐܡܪܚ ܗܘܐ، ܒܬ ܡܦܠܚܚ ܕܥܬܝܕ ܕܗܘܐ، ܒܬ ܗܘܐ. ܠܐ ܐܡܪܚ ܒܬ ܝܠܗ ܝܢ ܒܬ ܝܗܘܐ، ܒܬ ܗܘܐ، ܫܩܠܚ ܣܘܥܪܢܐ ܗܘܐ ܡܢ ܓܒܗ. ܐܘܟ. ܣܒܒ ܗܘ ܓܢܗ ܠܝܬ ܠܗ صيغة المستقبل، ܝܥܢܝ ܠܝܬ ܠܗ form future form. ܐܗܐ ܝܠܗ past، ܐܗܐ ܝܠܗ present، ܐܗܐ ܝܠܗ past. ܘܠܝܬ ܠܗ future، ܙܒܢܐ ܕfuture ܕܥܬܝܕ. ܐܝܢܐ ܡܢ ܓܒܗ ܟܐ ܡܦܠܚܚ ܙܒܢܐ ܕܣܘܥܪܢܐ، future ܕܣܘܥܪܢܐ ܝܢ ܕܥܬܝܕ ܕܣܘܥܪܢܐ ܗܘܐ. Okay، ܒܬܪ ܕܐܗܐ، ܒܬܪ ܕܐܡܪܢ ܐܝܐ، ܒܬ ܐܙܠܚ ܐܕܝܐ ܠܙܒܢܐ ܦܪܝܫܐ ܕܣܘܥܪܢܐ ܦܪܝܫܐ. ܕܟܘܢܫܐ ܦܪܝܫܐ ܕܣܘܥܪܢܐ. ܙܒܢܐ. ܩܡ ܒܫܪܚ ܒܙܒܢܐ ܕܩܐܡ، ܕܐܕܝܐ. ܥܕܢܐ ܕܐܕܝܐ، زمن الحاضر أو المضارع، present tense. ܐܗܐ ܙܒܢܐ ܒܪܡܙܐ ܝܠܗ ܝܢ ܟܐ ܪܡܙ ܠܚܕ ܥܒܕܐ، ܚܕ ܦܘܠܚܢܐ، ܝܢ ܚܕܐ ܐܝܟܢܝܘܬܐ، ܚܕ ܐܗܘܠ، ܕܟܐ ܗܘܝ ܒܥܕܢܐ ܕܩܐܡ، ܒܥܕܢܐ ܕܐܕܝܐ. ܘܬܪܝ ܦܨܠ̈ܐ ܝܠܗ، ܠܐ ܚܕ. ܐܝܬܠܢ ܬܪܝ ܦܨܠ̈ܐ. ܩܐܡ ܥܝܕܝܐ ܘܩܐܡ ܣܘܥܪܢܝܐ. ܠܫܢܐ ܕEnglish ܝܠܗ simple present and present continuous. Okay؟ ܐܙܠܚ ܚܕ ܚܕ ܒܫܩܠܚ ܠܗ ܐܢܝ ܬܪܝ. ܩܕܡܝܬܐ ܩܐܡ ܥܝܕܝܐ ܒܬ ܚܙܚ. الحاضر البسيط، simple present. ܐܗܐ ܙܒܢܐ ܟܐ ܪܡܙ ܠܚܕ ܥܒܕܐ ܝܢ ܚܕܐ ܐܝܟܢܝܘܬܐ ܟܐ ܗܘܝ ܘܟܐ ܦܝܫܝ ܬܢܝܐ ܩܐ ܚܕ ܡܬܚܐ ܠܐ ܡܬܘܚܡܐ ܥܕܢܐ ܕܩܐܡ. ܝܥܢܝ ܡܘ؟ ܝܥܢܝ ܐܢ ܚܕ ܦܘܠܚܢܐ ܐܝܬܢ ܘܥܒܕܚ ܠܗ ܗܡܫܐ ܓܘ ܕܥܬܝܕ، ܐܝܢܐ ܓܘ ܥܕܢܐ ܕܥܬܝܕ، ܗܡܫܐ ܟܐ ܦܐܫ ܥܒܝܕܐ، ܟܐ ܦܐܫ ܗܘܝܐ، ܚܕܐ ܐܗܘܠ ܗܡܫܐ ܟܐ ܗܘܝܐ، ܒܝܕ ܐܗܐ ܦܨܠܐ ܩܐܡ ܒܬ ܥܒܕܚ ܠܗ. ܘܟܐ ܦܐܫ ܬܘܪܨܐ، ܕܐܟܝ ܟܐ ܦܐܫ ܬܘܪܨܐ ܐܗܐ ܣܘܥܪܢܐ ܕܙܒܢܐ ܕܩܐܡ ܥܝܕܝܐ؟ ܗܠܒܬ ܗܡܫܐ ܡܢ ܥܩܪܐ ܐܝܟ ܕܐܡܪܢ، ܐܚܢܢ ܐܝܬܠܢ ܐܗܐ ܡܢܕܝ ܪܒܐ ܣܘܕܢܐ ܒܠܫܢܐ ܣܘܪܬ، ܕܥܪܚ ܠܥܩܪܐ ܕܣܘܥܪܢܐ. ܡܢ ܥܩܪܗ ܒܬ ܚܫܠܚ، ܒܬ ܬܪܨܚ ܟܠ ܡܢܕܝܢ̈ܐ. ܐܢ ܦܪܥܐ ܝܢܐ، ܐܢ ܙܢܝܐ ܝܢܐ، ܐܢ ܣܘܪܥܦܐ ܝܠܗ، ܟܠ ܡܢܕܝ. ܟܐ ܦܐܫ ܬܘܪܨܐ ܡܢ ܥܩܪܐ ܒܝܕ ܡܙܝܕܬܐ ܕܐܬܘܬܐ ܦܪܨܘܦܝܬܐ ܕܣܘܪܥܦܐ ܒܚܪܬܗ، ܡܙܝܕܬܐ ܒܚܪܬܗ، ܚܕܐ ܐܬܘܬܐ ܝܢ ܙܘܕܐ، ܟܐ ܦܝܫܐ ܩܪܝܬܐ ܐܬܘܬܐ ܦܪܨܘܦܝܬܐ، ܕܒܪܡܙܐ ܠܦܪܨܘܦܐ، ܘܒܬ ܚܙܚ ܠܗ، ܘܒܬ ܡܬܚ ܗܓܝܢܐ ܟܐ، ܟܐ ܡܩܕܡ ܡܢܗ. ܩܕܡ ܡܢܗ ܕܗܘ ܣܘܥܪܢܐ ܒܬ ܡܬܚ ܐܗܐ ܗܓܝܢܐ، ܐܗܐ مقطع، ܐܗܐ syllable ܟܐ، ܘܚܪܬܐ ܒܬ ܡܝܬܚ ܥܩܪܐ ܕܣܘܥܪܢܐ، ܡܙܝܕܚ ܥܠܗ ܐܬܘܬ̈ܐ ܦܪܨܘܦܝ̈ܐ. ܡܘܕܝ ܝܢܐ ܐܬܘܬ̈ܐ ܦܪܨܘܦܝ̈ܐ؟ ܐܕܝܐ ܒܬ ܚܙܚ ܐܢܐ ܐܬܘܬ̈ܐ ܦܪܨܘܦܝ̈ܐ ܒܝܗ ܟܐ ܬܪܨܚ، ܟܐ ܥܒܪܝ ܠܚܪܬܐ، suffix ܝܢܐ، ܠܫܢܐ ܐܢܓܠܝܣܝܐ، ܝܥܢܝ ܐܬܘܬܐ ܡܘܪܬܐ، ܚܕ ܡܢܕܝ ܡܘܪܐ ܦܪܩܬܐ ܕܚܒܪܐ، ܘprefix ܝܠܗ ܐܬܘܬܐ، ܝܢ ܐܬܘܬ̈ܐ ܡܘܪܐ ܡܩܕܡ ܚܒܪܐ. Prefix and suffix ܐܝܬܠܢ. ܝܥܢܝ ܓܘ ܦܫܪܬܐ ܝܢ ܓܘ ܦܪܩܬܐ. ܟܐ ܡܘܪܚ ܠܗ ܐܢܐ ܐܬܘܬ̈ܐ ܦܪܨܘܦܝ̈ܐ ܓܘ ܦܪܩܬܐ ܕܥܩܪܐ ܕܣܘܥܪܢܐ، ܩܕ ܬܪܨܚ ܒܝܗ ܙܒܢܐ ܕܩܐܡ ܩܐ ܦܪܨܘܦܐ ܦܪܝܫܐ، ܩܐ ܕܐܢ ܦܪܨܘܦܐ ܕܚܙܝܐ ܝܠܗ. ܐܢܐ ܘܐܚܢܢ، ܐܢܬ ܘܐܚܬܘܢ، ܗܘ ܘܐܢܝ. ܢܘܢ، ܐܝܬܠܢ ܐܬܘܬܐ ܢܘܢ ܫܠܝܬܐ، ܩܐ ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ، ܐܢܐ. ܘܐܬܘܬܐ ܕܩܕܡ ܡܢܗ، ܐܬܘܬܐ ܕܩܕܡ ܕܝܗ، ܟܐ ܗܘܐ ܫܘܚܠܦܐ ܓܘ ܥܩܪܐ. ܐܬܘܬܐ ܕܩܕܡ ܡܢܗ ܒܬ ܫܩܠܐ ܙܠܡܐ ܝܪܝܟܐ. ܐܝܢ ܓܘ ܥܩܪܐ، ܐܬܘܬܐ ܐܚܪܝܬܐ ܒܬ ܚܪܬܐ ܡܘ ܟܐ ܗܘܝܐ؟ ܗܘܝܐ ܟܐ ܗܘܝܐ ܫܠܝܬܐ ܓܘ ܟܠ ܣܘܥܪܢܐ. ܐܝܐ ܠܐܟܐ ܒܬ ܫܩܠܐ ܙܠܡܐ ܝܪܝܟܐ. ܡܢ ܩܕܡ ܢܘܢ ܒܬ ܙܝܕܚ ܢܘܢ ܘܒܬ ܝܗܒܚ ܙܠܡܐ ܝܪܝܟܐ ܩܐ ܐܬܘܬܐ ܕܩܕܡ ܡܢܗ. ܗܡܫܐ ܗܕܟܐ ܝܠܗ. ܐܝܟ ܦܪܫܢ، ܩܝܡܢ، ܐܟܠܢ، ܗܡܙܡܢ. ܦܪܫܢ ܡܢ ܦܪܫ، ܩܝܡܢ ܡܢ قائم، ܐܟܠܢ ܡܢ آكل، ܗܡܙܡܢ ܡܢ، ܝܥܢܝ ܟܐ ܦܪܫܢ، ܟܐ ܩܝܡܢ، ܟܐ ܐܟܠܢ، ܟܐ ܗܡܙܡܢ. ܐܗܐ ܒܕܐܗܐ ܦܨܠܐ ܗܘܝܐ ܝܠܗ ܙܒܢܐ ܕܩܐܡ. ܒܕܐܗܐ ܦܨܠܐ ܒܚܫܒܐ ܝܘܚ، ܬܪܘܨܐ ܝܘܚ ܙܒܢܐ ܕܩܐܡ ܩܐ ܦܪܨܘܦܐ ܩܕܡܝܐ ܐܢܐ. ܐܘܟܝ. ܐܘܪܙܐ. ܩܐ ܢܩܒܐ ܗܪ ܡܢܕܪܫ ܢܘܢ ܫܠܝܬܐ ܝܠܗ. ܩܐ ܦܪܨܘܦܐ ܩܕܡܝܐ ܚܕܢܝܐ ܢܩܒܬܢܝܐ ܐܢܐ، ܘܐܬܘܬܐ ܕܩܕܡ ܡܢܗ ܐܝܢܐ ܕܝܠܗ ܢܩܒܐ ܒܬ ܫܩܠܐ ܙܩܦܐ. ܙܐ ܠܐܟܐ ܐܡܪܢ ܙܠܡܐ ܩܐ ܐܘܪܙܐ. ܙܠܡܐ ܝܪܝܟܐ. ܠܐܟܐ ܒܬ ܫܩܠܐ ܙܩܦܐ. ܒܬ ܐܡܪܚ، ܠܐ ܐܡܪܢ ܒܪܬܐ ܐܝܡܢ ܕܗܡܙܡܢ، ܠܐ ܐܡܪܢ ܐܢܐ ܦܪܫܢ، ܐܢܐ ܦܪܫܢ، ܐܢܐ ܩܝܡܢ، ܐܢܐ ܐܟܠܢ، ܐܢܐ ܟܐ ܗܡܙܡܢ، ܟܐ ܩܪܙܢ، ܟܐ ܐܬܝܢ، ܟܐ ܦܪܫܢ، ܟܐ ܩܝܡܢ، ܟܐ ܝܬܒܢ. ܩܕܡܬܐ ܓܘ ܥܬܝܩܐ ܟܐ ܡܙܝܕܝ ܗܘܘ ܚܕ ܝܘܕ ܠܐܟܐ. ܐܝܢܐ ܠܐ ܪܬܡܝ ܗܘܘ، ܠܐ ܐܡܪ ܩܝܡܢܝ، ܐܝܢܐ ܗܪ ܩܝܡܢ، ܐܝܢܐ ܚܕ ܝܘܕ ܡܬܝ ܗܘܘ، ܐܝܢܐ ܐܚܢܢ ܢܦܠܗ ܓܘ ܠܫܢܐ ܚܕܬܐ ܫܟܝܪܐ ܝܠܗ. ܣܒܒ ܟܡܐ ܕܡܒܨܪܚ ܡܢ ܕܐܢܐ ܡܢܕܝܢ̈ܐ ܒܘܫ ܗܣܢܝ ܒܗܘܐ ܠܫܢܐ. ܣܒܒ ܠܫܢܐ ܥܬܝܩܐ ܐܢܝ ܐܝܬܠܗܘܢ ܐܝ ܕܝܠܝܬܐ ܕܪܒܐ ܝܢܐ ܟܬܪܢܐ، ܝܥܢܝ complicated ܝܢܐ. ܐܘܟܝ، ܐܗܐ ܩܐ ܦܪܨܘܦܐ ܩܕܡܝܐ ܒܣ ܐܘܪܙܐ، ܘܢܩܒܐ ܕܐܟܝ ܒܬ ܗܘܐ ܙܒܢܐ ܕܩܐܡ ܥܝܕܝܐ ܕܝܗ. ܬܘ، ܩܐ ܦܪܨܘܦܐ ܕܬܪܝ، ܬܪܝܢܐ، ܒܬ ܡܙܝܕܚ ܚܕܐ ܬܘ ܫܠܝܬܐ. ܐܘܪܙܐ. ܥܕܢܐ ܐܘܪܙܐ ܒܬ ܡܙܝܕܚ ܚܕܐ ܬܘ ܫܠܝܬܐ، ܘܐܬܘܬܐ ܕܩܕܡ ܡܢܗ ܒܬ ܫܩܠܐ ܙܠܡܐ ܝܪܝܟܐ ܩܐ ܐܘܪܙܐ. ܡܩܕܡ ܕܐܝܐ ܬܘ ܡܢܕܪܫ ܡܚ ܕܗܘ ܩܕܡܝܐ، ܐܝܢܐ ܩܡ ܢܘܢ، ܠܐܟܐ ܩܡ ܬܘ. ܦܪܫܬ ܐܢܬ، ܟܐ ܦܪܫܬ، ܟܐ ܩܝܡܬ، ܟܐ ܐܟܠܬ، ܟܐ ܗܡܙܡܬ. ܐܝܢܐ ܐܢ ܝܠܗ ܢܩܒܐ ܝܘܕ، ܠܐܟܐ ܝܘܕ ܠܐ ܝܘܚ ܪܘܦܘܗ، ܗܪ ܫܒܝܩܘܗ ܝܘܚ ܝܘܕ، ܐܝܢܐ ܠܐ ܪܬܡܚ ܠܗ. ܩܐ ܦܪܨܘܦܐ ܬܪܝܢܐ ܚܕܢܝܐ ܢܩܒܐ، ܐܢܬ. ܘܐܬܘܬܐ ܕܩܕܡ ܡܢܗ ܒܬ ܫܩܠܐ ܙܩܦܐ، ܗܪ ܡܚ ܕܗܘ ܩܕܡܝܐ. ܙܩܦܐ، ܦܪܫܬ، ܩܝܡܬ، ܠܐ ܐܡܪܬ ܦܪܫܬܝ ܩܝܡܬܝ، ܦܪܫܬ، ܩܝܡܬ، ܐܟܠܬ، ܗܡܙܡܬ. ܛܘܬ ܗܘܚ ܐܘܦ ܐܝܐ ܪܘܦܘܗ، ܩܕ ܗܘܝܐ ܒܘܫ ܗܣܢܝ. ܣܒܒ ܒܣ ܝܗܘܐ ܐܝܐ ܙܩܦܐ، ܠܐܟܐ ܙܩܦܐ، ܠܐܟܐ ܙܠܡܐ، ܒܝܕܥܝܐ ܩܕ ܐܘܪܙܐ ܝܠܗ ܢܩܒܐ. ܚܪܬܐ. ܠܐܟܐ ܡܘܕܝ؟ ܠܝܬ. ܩܐ ܦܪܨܘܦܐ ܬܠܝܬܝܐ ܚܕܢܝܐ، ܕܟܪܢܝܐ ܗܘ، ܠܝܬ ܐܬܘܬܐ ܦܪܨܘܦܝܬܐ. ܠܝܬ ܠܗ. ܐܡܪܝ ܩܬܘܟܘܢ ܥܕܢܐ، ܩܕ ܗܪ ܗܘ ܐܣܟܝܡܐ، صيغة ܕܥܩܪܐ، ܗܘ ܟܐ ܦܐܫ ܕܠܐ ܡܙܝܕܬܐ ܕܠܐ ܡܒܨܪܬܐ. ܐܝܟ ܗܪ ܦܪܫ، ܗܘ ܟܐ ܦܪܫ، ܟܐ ܩܐܡ، ܟܐ ܐܟܠ، ܗܪ ܡܚ ܥܩܪܐ، ܥܩܪܐ ܝܠܗ ܦܪܫ، ܩܐܡ، ܐܟܠ، ܗܡܙܡ، ܒܗܘܐ ܗܪ ܗܕܟ. ܩܐ ܦܪܨܘܦܐ ܬܠܝܬܝܐ ܚܕܢܝܐ ܕܟܪܢܝܐ، ܐܘܪܙܐ. ܐܝܢܐ ܩܐ ܢܩܒܐ، ܦܪܨܘܦܐ ܕܬܠܬܐ ܢܩܒܐ، ܟܐ ܡܬܚ ܚܕ ܐܠܦ ܫܠܝܬܐ، ܡܙܝܕܚ ܥܠ ܥܩܪܐ، ܘܩܕܡ ܡܢܗ ܟܐ ܫܩܠܐ ܐܬܘܬܐ ܕܩܕܡ ܡܢܗ، ܕܝܠܗ ܫܠܝܬܐ ܓܘ ܥܩܪܐ، ܒܬ ܫܩܠܐ ܙܩܦܐ. ܟܐ ܐܡܪܚ ܦܪܫܐ، ܐܝ ܦܪܫܐ، ܐܝ ܟܐ ܩܝܡܐ، ܐܝ ܟܐ ܐܟܠܐ، ܐܝ ܟܐ ܗܡܙܡܐ. ܐܫܪ ܗܘܚ ܠܐܟܐ ممكن ܓܠܛܚ ܘܪܒܐ ܡܢܢ ܟܐ ܓܠܛܝ، ܟܐ ܡܬܚ ܚܕ ܗܐ. ܠܐ، ܓܘ ܕܐܗܐ ܐܗܘܠ، ܓܘ ܕܐܗܐ ܙܒܢܐ ܕܩܐܡ ܥܝܕܝܐ، ܕܦܪܨܘܦܐ ܬܠܝܬܝܐ ܢܩܒܬܢܝܐ، ܠܐ ܫܩܠܐ ܗܐ ܥܠܘܗ ܛܦܐ، ܠܐ، ܐܝܢܐ ܐܠܦ، ܠܐ ܡܢܫܚ ܚܕ ܡܢܕܝ. ܘܩܕܡ ܡܢܗ ܙܩܦܐ ܒܗܘܐ. ܦܪܫܐ، ܩܝܡܐ، ܐܟܠܐ، ܗܡܙܡܐ. ܐܝ ܟܐ ܐܟܠܐ، ܫܩܠܐ، ܗܡܙܡܐ، ܝܬܒܐ، ܕܡܟܐ. ܩܐ ܦܪܨܘܦܐ ܩܕܡܝܐ ܐܓܗ ܣܓܝܐܢܝܐ. ܪܒܐ، ܐܢܝ ܪܒܐ. ܦܪܨܘܦܐ ܩܕܡܝܐ ܣܓܝܐܢܝܐ. ܐܘܪܙܐ ܘܢܩܒܐ ܬܪܘܝܗܝ ܒܬ ܡܬܚ ܚܕ ܚܝܬ، ܒܬ ܡܙܝܕܚ ܥܠ ܥܩܪܐ ܕܣܘܥܪܢܐ. ܘܐܬܘܬܐ ܕܩܕܡ ܡܢܗ ܒܬ ܗܘܝܐ ܦܬܚܐ ܒܬ ܫܩܠܐ. ܗܡܫܐ ܦܬܚܐ. ܠܐܟܐ ܪܒܐ ܓܠܛܐ ܟܐ ܥܒܕܚ ܐܚܢܢ ܒܝܠ ܙܩܦܐ ܘܒܝܠ ܦܬܚܐ، ܙܠܡܐ ܝܪܝܟܐ، ܙܠܡܐ ܟܐܦܐ ܦܝܫܝ ܥܒܝܕܐ ܓܠܛܐ، ܘܚܕ ܡܢܕܝ ܗܡ، ܝܥܢܝ ܐܢܫܐ ܦܪܡܝ ܠܗ ܩܕ ܓܠܛܐ ܦܝܫܝ ܥܒܝܕܐ، ܐܝܢܐ ܚܕ ܐܢܫܐ ܕܒܥܝ ܟܬܒ ܕܘܙ، ܝܠܗ ܐܙܠ ܠܦܘܬ القانون، ܠܛܘܡܒܐ، القواعد، rules، ܓܪܓ ܡܣܡ ܒܠܐ ܠܗ. ܐܝܟ ܦܪܫܚ، ܩܝܡܚ، ܐܚܢܢ ܟܐ ܦܪܫܚ، ܐܚܢܢ ܟܐ ܩܝܡܚ، ܐܚܢܢ ܟܐ ܐܟܠܚ، ܟܐ ܗܡܙܡܚ، ܟܐ ܝܬܒܚ، ܟܐ ܐܙܠܚ، ܟܐ ܐܬܚ. ܦܬܚܐ ܩܕܡ ܡܢܗ ܘܚܝܬ. ܚܝܬ ܡܙܝܕܬܐ ܘܐܬܘܬܐ. ܩܐ ܦܪܨܘܦܐ ܬܪܝܢܐ ܣܓܝܐܢܝܐ، ܐܘܪܙܐ ܘܢܩܒܐ ܬܪܘܝ ܡܘܕܠܐ، ܐܚܬܘܢ ܝܥܢܝ، ܟܐ ܡܬܚ ܐܗܐ ܗܓܝܢܐ ܬܘܢ، ܬܘ ܪܘܚܐ ܢܘܢ. ܬܘ ܪܘܚܐ ܘܢܘܢ ܫܠܝܬܐ. ܬܘܢ. ܩܐ ܦܪܫ، ܦܐ ܦܪܫܝܬܘܢ. ܘܐܬܘܬܐ ܩܕܡ ܡܢܗ ܚܒܨܐ ܒܬ ܫܩܠܐ، ܫܪܘܚܐ ܚܒܨܐ. ܚܕܟܡܐ ܦܪܫܝܬܘܢ، ܠܐ، ܦܪܫܝܬܘܢ، ܚܒܨܐ. ܦܪܫܝ، ܦܪܫܝܬܘܢ، ܩܝܡܝܬܘܢ، ܐܟܠܝܬܘܢ، ܗܡܙܡܝܬܘܢ. ܩܐ ܬܪܘܝ، ܩܐ ܐܘܪܙܐ ܢܩܒܐ. ܚܕܟܡܐ ܠܐܟܐ ܕܟܐ ܥܒܕܝ ܐܢܐ، ܩܐ ܢܩܒܐ ܟܐ ܬܢܝ ܦܪܫܝܬܘܢ، ܩܝܡܝܬܘܢ، ܠܐ ܝܠܗ ܣܘܪܢܬܐ. ܦܪܫܝܬܘܢ، ܩܝܡܝܬܘܢ، ܐܟܠܝܬܘܢ، ܗܡܙܡܝܬܘܢ. ܩܐ ܦܪܨܘܦܐ ܕܬܠܬܐ ܣܓܝܐܢܝܐ، ܐܘܪܙܐ ܘܢܩܒܐ ܩܐ ܬܪܘܝ، ܝܘܕ ܚܒܨܐ ܟܐ ܡܙܝܕܚ ܥܠ ܥܩܪܐ ܕܣܘܥܪܐ. ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ ܢܩܒܬܢܝܐ، ܐܢܝ، ܐܬܘܬܐ ܕܩܕܡ ܡܢܗ ܒܬ ܫܩܠܐ ܚܒܨܐ. ܗܠܒܬ ܡܢ ܟܠ ܦܪܘܣ، ܝܥܢܝ بدون شك، بدون، لابد، ܡܢ لابد، ܝܥܢܝ مجبور ܝܘܚ ܐܡܪܚ ܚܕ ܝܘܕ ܚܒܨܐ ܡܬܚ. ܘܟܕ ܐܬܘܬܐ ܐܚܪܝܬܐ ܝܠܗ ܫܬܩܬܐ، ܡܘ ܒܫܩܠܐ؟ ܚܒܨܐ. ܐܝܟ ܦܪܫܝ، ܩܝܡܝ، ܐܟܠܝ، ܗܡܙܡܝ. ܚܕܟܡܐ ܠܐܟܐ ܕܦܪܫܝ ܩܐ ܢܩܒܐ، ܦܪܫܝ، ܠܝܬ ܚܕ ܡܢܕܝ. ܦܪܫܝ، ܩܝܡܝ، ܐܟܠܝ، ܗܡܙܡܝ، ܐܢܝ، ܐܘܪܙܐ ܘܢܩܒܐ، ܦܪܫܝ، ܩܝܡܝ، ܐܟܠܝ، ܗܡܙܡܝ، ܘܗܠܒܬ ܡܬܚ ܚܕ ܟܐ ܩܕܡ ܡܢܗ، ܦܝܫܐ ܟܐ ܦܪܫܝ، ܟܐ ܐܙܠܝ، ܟܐ ܐܬܝ، ܟܐ ܐܬܝ. ܐܗܐ ܝܠܗ، ܐܢܐ ܝܢܐ ܐܬܘܬ̈ܐ ܕܐܗܐ، ܐܬܘܬ̈ܐ ܦܪܨܘܦܝ̈ܐ ܟܐ ܡܙܝܕܚ ܠܗ ܥܠ ܥܩܪܐ ܩܐ ܕܐܗܐ ܙܒܢܐ ܕܩܐܡ ܥܝܕܝܐ. ܐܕܝܐ ܒܬ ܐܬܚ ܠܟܠ ܚܕ ܕܐܟܝ ܒܬ ܥܒܕܚ ܠܗ ܣܘܪܥܦܐ، ܐܢܐ ܒܬ ܛܒܩܚ ܠܗ، ܒܬ ܡܢܦܠܚ ܠܗ ܥܠ ܣܘܥܪܢܐ ܦܪܝܫܐ، ܥܠ ܟܘܢܫܐ ܦܪܝܫܐ ܕܣܘܥܪܢܐ، ܝܥܢܝ ܝܠܗ ܬܠܝܬܝܐ، ܫܠܡܐ، ܟܪܝܗܐ، ܐܪܒܥܝܐ، ܫܠܡܐ، ܟܪܝܗܐ، ܐܕܝܐ ܒܬ ܚܙܚ ܟܠ ܚܕ ܡܢ ܕܐܢܝ cases. ܐܝܢܐ ܐܢܐ ܠܐܟܐ ܒܬ ܟܠܢ، ܒܬ ܚܙܢܘܟܘܢ ܓܘ ܚܠܩܬܐ ܕܒܐܬܝܐ ܝܠܗ، ܣܒܒ ܪܒܐ ܥܕܢܐ ܥܒܪܗ، 22 ܕܩܝܩ̈ܐ ܥܒܝܪܗ. ܐܕܝܐ ܦܘܫܘܢ ܒܫܝܢܐ.